ଛତି ତ ଛତି ରେ ଭାଇ, ପୁଆଲ ଗୁଟା ଛତି। ହେ! ଆର୍ ଛତି ତ ଛତି ରେ ଭାଇ, ପୁଆଲ ଗୁଟା ଛତି। ଆର୍ ନାଚି ଡେଗି ଆସୁଅଛେ ଶ୍ରୀ ସମଲେଇ ନାତି ହୋ। ସାଉତେ। ଓ ସାଉତେ। ଇଟା ଛଡ଼େଇ ଦେଲ, କେନ୍ତା ଲଟକେଇ ନାଇଁ ପାରଲ ହୋ? ସତେ। ଇଟା ବର୍ଷା ପାଗରେ ଛଡ଼େଇ ଦେଲ ପର୍ଛା। ମା। ସାଉତେ। ଓ ସାଉତେ। ଆମର ଗୋର୍ ବିହା ପାଟେ ବଜ ଯେ ଲଟକାମା। ସତେ? ହଁ। ବୋଇଲେ ତ ହେଟା ତ ମତେ ଜଣା ନାଇଁ ହୋ। ବୋଇଲେ ଜଣା ନାଇଁ ବୋଇଲେ? ହେଟା ଟିକେ ମୋର୍ ସୋର୍ ନାଇଁ ପଡ଼ବା, ଟିକେ କହିଦେ ତ ବୋଇଲେ ହେଟା। ଓହୋ ହୋ ହୋ। ବିହା ବଜା ଛାଡ଼ି ଦେଲନ, ଏବେ ଡିଜେ, ଡିଜେ ଆଇଲାନ ନା ହୋ। ହଏ, ହଏ। ହେଥିଲାଗି ପାସରି ଦେଲେନ। ହଏ। ସାଉତେ। ହଁ, ହଁ। ଆମର ଗୋର୍ ବିହା ପାଟେ ବଜ ଯେ ଲଟକାମା। ଆହା। କେନ୍ତା କରି ବଜାବ? କେନ୍ତା କରି? ସାଉତେ। ହଏ, ହଏ। ହେ ମିଥୁନ କେ ପଚରା କହେବା। ସାଉତେ। ସାଉତେ। ଆର୍ ଗୁଲା, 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 ଗୁଲଗୁଲା। ଆର୍ ବୁକା ପୂଜି ଦେଲା, ଉଡ୍ ଗଲା, ଉଡ୍ ଗଲା, ଉଡ୍ ଗଲା ବୋଲୁଥିବା। ଆଚ୍ଛା, ଆଚ୍ଛା। ସାଉତେ। ସାଉତେ। ଆସି ଯାଉ। ସାଉତେ, ଇଟା କାଣା କାଣା ଲାଲ ଲାଲ, ଧଲା ଧଲା, କଲା କଲା, ନିଲିଆ ନିଲିଆ, ହଲଦିଆ ହଲଦିଆ ଦିଶୁଛନ୍ ହୋ? ଇଟା କାଣା ଯେ ମୁଇଁ ବି ସୋର୍ ନାଇଁ ପାହବା। ସାଉତେ, ଇନେ କାଏଁ କାଏଁ ମହାପୁରୁ ଅଛନ୍ ହୋ? ଇନେ? ହଏ। 33 କୋଟି ଦେବା ଦେବୀ ଅଛନ୍। ହେନ୍ତା ହେଲେ ଦୁଆ ଚାର୍ ପଟ ଆନ ବାନ୍ଧମା ହୋ। ଓହୋ ହୋ, ଠିକ କହୁଛ, ଠିକ କହୁଛ। ସାଉତେ, ମା କାଲିକା ବୁଢ଼ୀ ଅଛନ୍, ତାହାକେ ସର୍ବପ୍ରଥମେ ଡାକ ଦେମା। ଯେନ୍ଟା ମା ଭଦ୍ରକାଳୀ ଅଛନ୍, ସାଉତେ, ତାପରେ ଡାକ ଦେମା। ସାଉତେ, ଆର୍ ଜୟ ମା କାଲିର ବୁଢ଼ୀ ଗୋ, ଜୟ ମା ସେଦିନ ବୁଢ଼ୀ, ଜୟ ମା ପଦିନ ବୁଢ଼ୀ। ହଏ ହୋ। ସେ ଚାହା ଦେଲା ବୁଢ଼ୀ କି ହେତୁ କରୁଛ କାଁ? ସାଉତେ, ହେ ଚୈତ ମାସ ହେଲା, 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 ମତେ କେନ୍ତା କେନ୍ତା ଲାଗ୍ସି ହୋ। ହେଥିଲାଗି ସୋର୍ କରିଦଉଥିଲି ସାଉତେ। ହଁ, ତାହେଲେ ମା କେ ଡାକିନେମା। ଆର୍ ଜୟ ମା କାଲିକା ବୁଢ଼ୀ, ଜୟ ମା ଭଦ୍ରକାଳୀ ଗୋ, ଜୟ ମା ଭଦ୍ରକାଳୀ। ପଦ ପଦ ଆସୁ ଧୀରି ଧୀରି ଭଦ୍ରକାଳୀ ଗୋ। ମା କାଲିକା ବୁଢ଼ୀ ଗଲେ, ତାପରେ ଆର୍ କିଏ ଆସବେ? ତାରପରେ କ୍ଷେତ୍ରପାଲ। ଓହୋ, ସାଉତେ, ହେନ୍ତା ହେଲେ ମୋର୍ କକାଟା ଟିକେ ଖରାପ ହୋ। କାଁ ବଏଲୁ? ମୋର୍ କପାଲଟା ଟିକେ ଖରାପ। ମା, ହଁ, ହଁ। ଆର୍ କାଣା ବୋଲୁଥିଲି? ସାଉତେ, ଆର୍ ଜୟ ମା। କିଏ ଅଛନ୍? ମା କ୍ଷେତ୍ରପାଳ ଆସବେ। ହେନ୍ତା କେ, ଆର୍ ଜୟ ମା କ୍ଷେତର ପୁଆଲ, ଜୟ ମା ଟୁଲିର ପୁଆଲ, ଜୟ ମା କ୍ଷେତର ପୁଆଲ। ହେଲା କଥା କହୁଛେ। କ୍ଷେତର ପୁଆଲ ନାଇଁ ବୋ। ସାଉତରେ, ହେ କ୍ଷେତର ପୁଆଲ ତ କୁହି ଗଲାନ ହୋ। କ୍ଷେତ୍ରପାଳ ବୋ, କ୍ଷେତର ପୁଆଲ ନୁହେଁ ସେ। ଓହୋ, ମା କ୍ଷେତ୍ରପାଳ। ଆର୍ ଜୟ ମା କ୍ଷେତର ପାଳ, ଜୟ ମା କ୍ଷେତର ପାଳ, ଜୟ ମା କ୍ଷେତର ପାଳ। ଚଢ଼ାଇବି ମୁତାର ମାଳ, କ୍ଷେତର ପାଳ, କ୍ଷେତର ପାଳ। ମାଗ ଦୂରକୁ ଦିଶୁଛୁ ଲାଳ, କ୍ଷେତର ପାଳ। ହଁ। ମା କ୍ଷେତ୍ରପାଳ ଗଲେ, ମା କାଳିକା ବୁଢ଼ୀ ଗଲେ, ତାପରେ କିଏ ଆସବା? ମା ମଙ୍ଗଳା। ଓହୋ, ଠିକ୍ ହେ ତାର ହୋ, ତାର ସମୟ ହେଇ ହେଇ ଆସୁଛେ। ଆର୍ ଜୟ ମା, କାଣା ହେଇଛେ ଜାଣିଛ ସାଉତେ? ଏ ଜୟ ମା ସର୍ବମଙ୍ଗଳା, ଜୟ ମା ସର୍ବମଙ୍ଗଳା, ଜୟ ମା ସର୍ବମଙ୍ଗଳା। କିଏ ହୋ? ହଁ? ଏଥର ପହିଲା ତ କଥାବାର୍ତ୍ତାକେ ଠିକ୍ କରିଦେ ବେଟା। ପପୁ! ମୋର୍ ବିଲେଇ ହେଇକିରି ମତେ ମିଆଁଉ କରୁଛେ। କାଁ କରବୁ? ଦେଖୁଛ? ଏ ଜୟ ମା ସର୍ବମଙ୍ଗଳା, ଜୟ ମା ସର୍ବମଙ୍ଗଳା, ଜୟ ମା ସର୍ବମଙ୍ଗଳା। ଆସି ମୋର୍ କଣ୍ଠରେ କର ସୁଜା ସର୍ବମଙ୍ଗଳା, ସର୍ବମଙ୍ଗଳା। ଆମର ପଦ ପିଟୁ ମଙ୍ଗଳା, ସର୍ବମଙ୍ଗଳା। ହେନ୍ତା ହେଲେ ଘର ଆଡେ ଯିମା ଟିକେ। ହଁ, ହଁ। ଯେ ମା କୁହତକି ବନ୍ଦନା କର୍ମା, ଆଜକା ସମୟ ନାଇନ ସାଉନ୍ତେ। ଓହୋ! କଇଁକେ ବର୍ଷା ପାଗ। ହଁ, ବିଲା। ଆର୍ ସକାଲ ପାଇଲେ ଖେତକେ ଚାଲ ବୋଲୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ମାଇଝି ବି ଘରେ ନାଇଁ ଶୋଇଦେବା ମତେ। ସତେ କାଁ? ସାଉନ୍ତେ। ମୁଇଁ କିଏ ଜାନିଛ ହୋ? ମୁଇଁ କେନ୍ତା କି ଜାନମି, ନା ନାଇଁ କହିଲେ? HMT। ସତେ କାଁ? ମାନେ ମନେ ମନେ ଗୁଟେ ମୁଇଁ ହିରୋ ହୋ। ସତେ? ସାଉନ୍ତେ। ଏ ମୋର ନାଁ ଚନ୍ଦ୍ରସେନା, ଭାଇ ମୋର ନାଁ ଚନ୍ଦ୍ରସେନା। ବର୍ଷା ପାଗକେ ବଢିଆ ସ୍ୱାଦ ଅଛି ହୋ। ହେନ୍ତା ହେବା ଯେ। ମୋର ନାଁ ଚନ୍ଦ୍ରସେନା, ଭାଇ ମୋର ନାଁ ଚନ୍ଦ୍ରସେନା। ମୋର ଗାଁ ଟାଉଁ ଟାଉଁ, ଗାଁ ଟାଉଁ ଟାଉଁ ଧୀରେ କଣା ହୋ। ମୋର ନାଁ ଚନ୍ଦ୍ରସେନା, ଭାଇ ମୋର ନାଁ ଚନ୍ଦ୍ରସେନା ହୋ, ମୋର ନାଁ ଚନ୍ଦ୍ରସେନା। ହେଥିଲାଗି ମିଥୁନ ଦାଢ଼ି ମଛା ରଖି ଦେଲା ହୋ। ଓହୋ! କାରଣ ଥିବା, କାରଣ ଥିବା। ଇଟା ମାଝି ଯା କଲା। ସାଉତେ। ଓ! ଚକେଲ ଖାଇଲା ଲୋକ ବିନ୍ଧ ନାଇଁ ଗନବ ହୋ। ନାଇଁ ଗନବ, ମୋର କଥା ତ ନାଇଁ ମାନବା ବାବୁ। ସାଉତେ। କମ ସେ କମ ନାଇଁ 2 ଲକ୍ଷ ଟଙ୍କା ଖର୍ଚ୍ଚ କଲା ନା। ମୁଇଁ 80,000 ତ ଶୁନିଥିଲି ହୋ। ସତେ କାଁ? ସାଉତେ। ଏ କରିଛେ ମୁଇଁ ବରାଣ୍ଡି ହଳ, ବାନ୍ଧୁଛେ ମୁଇଁ ମୁଙ୍ଗା ନଙ୍ଗଲ ଭାଇ, ବାନ୍ଧୁଛେ ମୁଇଁ ମୁଙ୍ଗା ନଙ୍ଗଲ। କରିଛେ ମୁଇଁ ବରାଣ୍ଡି ହଳ, ବାନ୍ଧୁଛେ ମୁଇଁ ମୁଙ୍ଗା ନଙ୍ଗଲ ଭାଇ, ବାନ୍ଧୁଛେ ମୁଇଁ ମୁଙ୍ଗା ନଙ୍ଗଲ। ହେ ଯୋଡ଼ା ବାହିକେ ତାର ହିସ୍ ବନେଇ ଅଛେ। ଓହୋ! ଇ ଯୋଡ଼ା ବାହିକେ ତାର ହିସ୍ ବନେଇ ଅଛେ। ଏ, ବନେ ବୈତର ଯାଉଥିବା ଦିନେ ନାଇଁ କେଁ? ସାଉତେ। ଆର୍ ଗୁଟେ ବରକସିଆ ଜିନିଷ ଲଗେଇଛେ। ସତେ, କାଣା ଲଗେଇଛେ ହୋ? ଇ ସାଲେ ମଞ୍ଜେ ତାର ପଚେଲ ସିନା ହୋ, ମୋର ନାଁ ଚନ୍ଦ୍ର ସେନା ଭାଇ, ମୋର ନାଁ ଚନ୍ଦ୍ର ସେନା। ଏ ବାବା। ମୋର ନାଁ ଚନ୍ଦ୍ର ସେନା ହୋ, ମୋର ନାଁ ଚନ୍ଦ୍ର ସେନା। ସାଉତେ। ହଁ, ହଁ, ହଁ। ଆମର ରଜା ବୁଢା ସାଉତେ। କାଣା ହେଇଛେ ଜାନିଛ? କାଣା ହେଇଛେ? ତୁମେ ଶୁନି ନାଇଁ ପାରବା ସାଉତେ। ତାର ମୂଲେ ମୂଲେ ନାଇଁ। ଆଁ? ଫୁଲ ପାଇବି। ନାଟା ହଲ କରିଛେଁ ଭାଇ, ଜୁତା ବୁହା କିଛି ନାଇଁ ହୋ। ହଁ, ହଁ, ହଁ। ବୋଲେ କିଛି ନାଇଁ ହେବା ତ। କାଣା ହେଇଛେ ଜାନିଛ? କାଣା ହେଇଛେ? ଇ ଗାଁ ମୁଡର ଖେତ କିଆରି। ଏ, ହାତିଆଟା ଟିକେ ଦିଅ। ଦିଅ ହୋ ଟିକେ। ସାଉତେ, ମୋଟା ଟିକେ ନାଇଁ ପାଇବା, ଛୁଟିଆ ଅଛେ ନା ହୋ। ତମର ସାମାନ ଛୋଟ ଅଛେ। ସାମାନ ଛୋଟ ଥିଲେ ଚଲତା। କାସେ? ମୋର ବାଡ଼ି ଛୋଟ ଅଛେ। ହେନ୍ତା କାକା କଥା ନାଇଁ କାଁ? ସାଉତେ, ଏ ଗାଁ ମୁଡର ଖେତ କିଆରି, ଦିନେ ହେଲେ ନାଇଁ ଉଆରି ଭାଇ, ଦିନେ ହେଲେ ମୁଇଁ ନାଇଁ କରି। ଗାଁ ମୁଡର ଖେତ କିଆରି, ଦିନେ ହେଲେ ନାଇଁ ଉଆରି ଭାଇ, ଦିନେ ହେଲେ ମୁଇଁ ନାଇଁ କରି। ବୁଝିଲ? ନାଇଁ ବୁଝି ପାରିଲି। ହେଲେ କାଁ କରବ ଭାଇ, ମୋର୍ ଡଟ ନାଇଁ କି ଖାତା ନାଇଁ। କେନ୍ତା? ନଙ୍ଗଲ ଥିଲେ ଜାଲି ନାଇଁ। ତମର ସେଇ ସରି ଯାଇଛେ ବୋଲେ କାଁ ଖାତା ପାଇବ? ନଙ୍ଗଲ ଥିଲେ କାଁ କରବ, ମୋର୍ ଇସ ନାଇଁ ହୋ। ହଁ, ହଁ, ହଁ। ସାଉତେ। ତମର କିଛି ବି ନାଇଁ ହୋ। ହେ ସୋନା ଧାନ ବିହନ ଯେ ତାର ଗଜା ନାଇଁ ଦେବା। ସାଉତେ। ହେ ଦୁକାନୀ ମାନେ ସିନେ ଠକଲେ ହୋ। ମୁଇଁ ଠକୁଛେଁ କାଁ? ହେ ସୋନା ଧାନ ବିହନ ଯେ ତାର ଗଜା ନାଇଁ ଦେବା। ସାଉତେ। ଦେଖ ହୋଇଗଲା ଭାଇ ଲଟା ଚମନା ହୋ। ମଦନା ଚନ୍ଦର ସେନା ଭାଇ, ମଦନା ଚନ୍ଦର ସେନା। ଏ ବାବା। ମଦନା ଚନ୍ଦର ସେନା ହୋ, ମଦନା ଚନ୍ଦର ସେନା। ସାଉତେ। ଦେଖ ତ ବେଲ୍ ଯାଉଛେ, ବେଲା ନାଇଁ। ଯେ ଘର୍ ଆଡ଼େ ଯିମା ହୋ ସାଉତେ ଟିକେ। ଘର୍ ଆଡ଼େ ଖୁଜା ଖୁଜା ଲାଗଲା ନା ବୋଲଛେ। ମତେ ନୁରା ଖୁଜା ଲାଗଲା ଯେ ପଲାଇ ଆନି ସାଉତେ। ତତେ କେଁ? ତୁମର ବିଶ୍ୱାସ ନାଇଁ କର, ସକାଲ ପାଇଲେ ପଲାରୁ ଆମେ ନା ହୋ। ତତେ। ସକାଲ ପାତେ ପାତେ ପାଇଯିବା। ହେ ଆମର ଚଣି ତଲିଆ ଜାନିଛ। ସବୁ ଜାନିଛନ୍ ସେମାନେ। ସାଉତେ। ସକାଲ ପାତେ ପାତେ ପାଇ ଯାଇସି। ପାଇ ଯାଇସି। ହଁ, ହଁ, ହଁ। ଯେ ଆମର ଘରେ କାଇଁ ଗଲେ ହୋ? ତୁମେ ନାଇଁ ଶୁନ୍ ପାଇବା କେ? ଇ ବୁଆ, ମୁଇଁ ତ ଶୁନ୍ ନାଇଁ ପାଇ। ମା କାହିଁ ଗଲେ ଆମର ଘରେ? ଆମର ସଡୁ ଯେ ଆଗରଟା। ଆଗର ତମର ସରୁ ପାରୁଥିଲା ନା ନାଇଁ ପାରବା ପରେ। ସାଉତେ। କେନ୍ତା ଘର ଆଡ଼େ ଯିମା? ଏ ସୁରୁ ବହେ। କାହିଁ ଗଲୁ ରେ? ସାଉତେ, ଆମର ଘରେ କାହିଁ ଗଲେ? ଶୋଇ ପଡ଼ିଥିବେ। ଏ ରମା, ମୁଇଁ କାହିଁ ଗଲେ ଦେଖିବି ବୋଲୁଛେଁ ରାନୀ ଗୋ। ମୋର ସକାଳ ପାଇଲେ ପଲା ରୁଆ ହେଇଥିତା ରାନୀ ରେ। ଏ ମା, ରାଗେ ରାଗେ ଦେ, ରାଗେ ରାଗେ ଦେ। ମୁଇଁ ଦିନ ବେଲା ନାଇଁ ହେଲେ ରାତି ଜୁଗିଥିତି ରାନୀ ରେ। ହେ? ଦିନ ବେଲା ନାଇଁ, ରାତି। ଶଲା ସକାଳ ପାତେ ପାତେ ପଲାବି ବେ। କାଣା କରମି ସାଉତେ? ରାତି ନାଇଁ ଖାଇବ ବୋଲେ ହେବା କାଁ? ସେ ଛୁଆ ଆମର କାଇଁ ଗଲା, ଏ ରମା? ସେ ଆମର ଛୁଆ କାଇଁ ଗଲା? ଛୁଆ। ଶୋଇ ପଡ଼ିଥିବେ ହୋ। ଶୋଇ ପଡ଼ିଛ? ହଁ।